ມາຮອດອັນເຮືອນບ່າວເລ່ເດ້ພີ່ນ້ອງ. ສະບາຍດີພີ່ນ້ອງ ຊວນຝຸ່ນລົງນາ. ເພິ່ນຊວນຝຸ່ນລົງນາ ຊວນຂີ້ແກບລົງນາແລ້ວ. ບ່າວເລ່ພີ່ນ້ອງ ເລື່ອງການຊວນຝຸ່ນ ຂົນຝຸ່ນນີ້ ເພິ່ນຂົນຫຼາຍເດ້ ນາເພິ່ນຈະງາມ ເພິ່ນຂົນທຸກປີ ຂົນຫຼາຍພ້ອມ ຂົນໃສ່ເບິດສູ່ໄຮ່ເລີຍ. ໄດ້ຈັກສອບເຮີ້ຍ? ໂອ້ຍ ເຈັດສອບເນາະ. ມາຊື້ຮຳນຳບ່າວເລ່ພີ່ນ້ອງ ຈອງເພິ່ນໄວ້ ຢູ່ເຮືອນມີຮຳສອບດຽວ. ສະບາຍດີເດີພີ່ນ້ອງ ສະບາຍດີເບິດສູ່ຜູ້ສູ່ຄົນເນາະ. ໂລເທົ່າໃດກໍ 7 ບາດເດ້ເນາະເຮີ້ຍ ໂລ 7 ບາດພີ່ນ້ອງ. ມາເພິ່ນຍັງບໍ່ທັນຕິດໄວ້ໃຫ້ຢູ່ ເຈົ້າມົວແຕ່ເລາະ. ສອບໜຶ່ງບໍ່ແມ່ນເກືອບ 30 ບໍ່? ເພິ່ນວ່າກໍໄດ້ ໃສ່ໜັກໃຫ້ຫຼາຍໆ ແຮ່ງຍໍຫຼາຍຢ່າງຢູ່ນີ້ ທັງຍໍຫົວອາຫານ ທັງຍໍຮຳພີ່ນ້ອງ ແຕ່ລະລອບ. ໃສ່ຫຼາຍດຽວມັນຊິໜັກ. ມັນຫຼາຍແລ້ວ ໄປເທໃສ່ຖັງແລ້ວມັນເຫຼືອຈັ່ງຊີ້ນະ ຖັງເຮົາມັນໜ້ອຍ ເຮົາເທໃສ່ໄດ້ເທື່ອລະເຄິ່ງສອບ. ມັດແໜ້ນ ສອງ ສີ່ ຫົກ ເຈັດສອບ. ມາເບິ່ງພອນໄຊ ໂທ້ ຈັກໂລນ 49 ເກືອບ 50. ສະແດງວ່າລົງຫຼາຍຂະໜາດນີ້ນີ້ ລົງຫຼາຍ ເຂົ້ານ້ຳບໍ່ກິນຫັ້ນແຫຼ້ວ ບໍ່ມັກກິນເຂົ້າກິນນ້ຳ. 51 52. ເວີຍ ຊິຕິດເບິ່ງຈັກໂລ. ປາໂທ້ 60 ບໍ່? 50. ລົງ 2 ໂລ. ໄປໝູກ່ອນພີ່ນ້ອງ ຈະຂົນໃໝ່ ເມື່ອຍ ເມື່ອຍຍໍຫົວຫານຫົວຮຳນີ້ແຫຼະ. ດຽວຖ້າບ່າວເລ່ເພິ່ນອັນຕິດເນາະ ວ່າຊິໄດ້ ວ່າຊິຈັກບາດ. ບ່າວເລ່ຈັດການພີ່ນ້ອງ ເອົາຜູ້ບ່າວຂຶ້ນໃໝ່ ແຮງລາວຍັງຫຼາຍ ຍັງບໍ່ທັນໄດ້ລູກໄດ້ເມຍ. ສົງໄສລາວຊິຖ້າເອົາລຸ້ນລູກພຸ້ນລະ ເມຍລາວກໍໄດ້ ສົງໄສຖ້າເອົາລຸ້ນອັນອາລີດພຸ້ນລະພີ່ນ້ອງ. ສົງໄສລາວຊິຖ້າເອົາເມຍລຸ້ນອັນລູກພຸ້ນລະ ລຸ້ນອາລີດພຸ້ນລະ ລູກເມຍລາວນະ. ເອົາເມຍອັນນະເວີຍ ເອົາເມຍເປັນສ່ຽວລູກບໍ່? ເອົາສ່ຽວລູກເປັນເມຍບໍ່? ບໍ່ໄດ້ ເຮົາມັກເດັກນ້ອຍ ເຮົາເມຍເຖົ້າໄດ້. ບ່າວເລ່ລາວບໍ່ມັກຜູ້ສາວສ່ຳນ້ອຍເດ້ພີ່ນ້ອງ ລາວມັກແບບ ລາວມັກລຸ້ນຜູ້ໃຫຍ່ເນາະ 30 ປາຍ 40 50 ກໍໄດ້. ໂອ້ຍ ເຖົ້າໂພດແລ້ວ. ບໍ່ເອົາບໍ່? 30 ລົງພີ່ນ້ອງ. 30 ບໍ່ໄດ້ເດ້ ກະວ່າລະ 30 ຍາກຍາກເດີ ຄັນວ່າ 30 ລົງ 35 ລົງມານີ້ ພໍຊິມີຢູ່. ຕາຍກໍເອົາເມຍໃໝ່ອີກເຮີ້ຍ ເວົ້າເນາະ ພອນໄຊ ເມຍຕາຍກໍເອົາເມຍໃໝ່ອີກເນາະເຮີ້ຍ ເຮົາຖ້າເບິ່ງວ່າຊິຈັກບາດ ມີງົບມາ 1200 ຄັນກາຍນີ້ມັນບໍ່ມີ. ໄປແລ້ວສອບໜຶ່ງ 25 ໂລພີ່ນ້ອງ. ຖ້າເບິ່ງສອບທີສອງ ຊິແຖວໆ 20 ກວ່ານີ້ແຫຼະ. ໂອ້ 27 ບໍ? ໂອ້ ຕົກໜັກແທ້ວະ ຄືວ່າໜ້ອຍໆ. 27 ໂລພຸ້ນພີ່ນ້ອງເອີຍ ເກືອບ 30 ຄືເວົ້າຫັ້ນລະ. ເອີບ ມາແລ້ວ ພອນໄຊບໍ່ຢາກລ້ຽງໝູບໍ່? ເປັນຫຍັງ? ເມື່ອຍ ບັກຄວງ. ເຮັດຫຍັງຄືບໍ່ເມື່ອຍ? ໃສ່ວ່າເມື່ອຍພີ່ນ້ອງ ຈົບເລີຍ. ຈັກໜ້ອຍເພິ່ນໄດ້ລົງໄປເຮັດງານກຸງເທບເດ້ ຢາກໄດ້ເມຍ ເພິ່ນວ່າຢາກ ທອງຫຍັງກໍ 50,000 ກວ່າ ຊິລ້ຽງຊິຫາຫຍັງກໍຟ້າວເນາະພີ່ນ້ອງ. ເຈົ້າຢາກໄດ້ເມຍບໍ່ ເມຍບອກຄ່າດອງ 50,000 ຄຳບາດໜຶ່ງ ຊິບໍ່ຈຸກຂີ້ພຸ້ນບໍ່? 150,000 ບໍ່ລວມເດ້ ຄ່າຈັດງານກ່ອນ. ໂອ້ຍ ອັນນັ້ນບໍ່ໄລ່ເດ້ເນາະ ໄລ່ສະເພາະຄ່າດອງກໍຈຸກແລ້ວ. ຄ່າດອງ 150,000. ງົວຈັກໂຕພໍເນາະ ພໍໃຈ. ໃຜດອກເຈ້ແຫຼະ ມີເງິນຢູ່ພີ່ນ້ອງ ງົວຫຼາຍຢູ່ໃນຄອກກໍໄດ້. ທີ່ມອນເພິ່ນໃຊ້ລ້ຽງງົວຫຼາຍຢູ່. ໂຮງສີເພິ່ນກໍໂຮງສີນ້ອຍພີ່ນ້ອງ ຫົວຫີນດຽວ ເທແລ້ວເທອີກສອງເທື່ອພຸ້ນລະ. ຫົວຫີນດຽວນີ້ໄດ້ເທລຳສອງເທື່ອ. ເງຶບ ຈື່ຢູ່ບໍ່ນີ້? ບໍ່ໄດ້ຮູ້ນຳໄດ໋. ໂຫ 28 ພຸ້ນໂຕນີ້ ຄືວ່າຫຼາຍ ຄືວ່າໜັກຂຶ້ນ ໜັກຂຶ້ນເວີຍ. ຫຍັດຂີ້ຫີນບໍ່ນີ້? 25 ແລ້ວກໍ 26 27 28 ແລ້ວ ໂຕນີ້ຊິບໍ່ 29 ບໍ່ນີ້? ຫັ້ນ ແມ່ນອີ່ຫຼີບໍ່ 27 ນຶກວ່າມັນຊິຂຶ້ນ 29. ເຈັດສອບພີ່ນ້ອງ. ໝູຫຼາຍຂຶ້ນກໍເລີຍໄດ້ຊື້ຫຼາຍຂຶ້ນອີກ. ໝູກໍມີແຕ່ໂຕມານແຫຼະ ມັນກິນຫຼາຍ. ໃກ້ແຕ່ພັດໄຊມາເປັນໝູພີ່ນ້ອງ. ອີກບໍ່ກີ່ມື້ກໍໄດ້ຂາຍແລ້ວເນາະໝູ. ອົດເອົາອີກປະມານ 10 ກວ່າມື້ 10 ໜ້ອຍໆນີ້ແຫຼະພີ່ນ້ອງ. ອາຫານຊິເບິດລະ. ເບິ່ງຊົງກໍຊິໄດ້ຂາຍດອກໂລ 57 ພັນ. ໂອ້ ເພິ່ນຂົນຝຸ່ນລົງນາ ດຸຂົນຝຸ່ນຂະໜາດພີ່ນ້ອງ. ບອຍກໍພຸ້ນແຫຼະ ໃກ້ຈັກໜ້ອຍ ໃກ້ສິ້ນເດືອນຈັ່ງຊິຂົນຝຸ່ນເຈົ້າຂອງກະຫາຍໃສ່ກະສອບຮຽບຮ້ອຍເລີຍເດ້. ມີແຕ່ຖ້າຂົນລົງຢ່າງດຽວ. ຈັກໂລນະ 30 ອີ່ຫຼີ? ເຈັດ ບໍ່ 27 4 27 4. ສີເຂົ້າເພິ່ນບໍ່ຕິດໄວ້ໝົດ. ອີກສອງ ສີ່ ຫົກ ອີກສອບໜຶ່ງ ສອບສຸດທ້າຍ. ເອີຍ ບໍ່ໃຫ້ຊື້ຢູ່ອື່ນມັນແພງພີ່ນ້ອງ ບ້ານອື່ນ. ບ້ານບອຍມີແຕ່ໂລ 7 ບາດ. ເຂດບ້ານຊະລອຍໄປມີແຕ່ໂລ 9 ບາດ 8 ບາດ 10 ບາດ. ຢູ່ໃນໃກ້ໆນະໂລ 10 ບາດເລະ. ໂພດໂພ ຂາຍເອົາລວຍອີ່ຫຼີຫຍັງວະ. ຢູ່ພີ້ກໍຄືກັນນັ້ນແຫຼະ. ຢູ່ ທາງບ້ານນະ ທາງບ້ານໂນນມາກິນ. ຢູ່ອີ່ຫຍັງວະ 10 ບາດຄືກັນແຫຼະ. ຍັງແຕ່ເບົາເລ່ກັບພໍ່ບອຍພີ່ນ້ອງ ຂາຍໂລ 7 ບາດ. ຕອນແລກອີ່ພໍ່ກໍຂາຍ 6 ບາດນະ ບອຍນີ້ແຫຼະໃຫ້ຂຶ້ນ ໃຫ້ຂຶ້ນລາຄາ. ໂອ້ ຂຶ້ນ 10 ລະ ຍັງຢູ່ຫົກຫົວ. ບອຍກໍເລີຍບອກເພິ່ນໃຫ້ຂຶ້ນລາຄາໂລ 7 ບາດ ເພິ່ນຈັ່ງໄດ້ຂຶ້ນ. ເຈັດ ສີ່ ແປດ ໜຶ່ງ. ຫຼາຍ ບາດນີ້ຈັກພັນ ເຈັດສອບພີ່ນ້ອງ ລວມເປັນເງິນແລ້ວ 1,316 ບາດເນາະ. ເມຍໃຫ້ເງິນມາ 1,200 ບໍ່ຄົບຊ້ຳ ເຊັນເບົາເລ່ໄວ້ຂະໜາດນີ້. ເຈັດສອບເນາະ ຄິດວ່າຊິປະມານ 1,200 1,300 ເນາະ ພໍດີ 1,316 ບາດ. ດຽວຊິຍ່າງໄປຫຼິ້ນເຮືອນປູ່ເນາະ ຫຼິ້ນເຮືອນນ້າບ່າວກ່ອນພີ່ນ້ອງ. ເອົາແຍງໄປສົ່ງລາວ ລາວເອົາປາໃຫ້ກັບກະແປ້ງໃຫ້ຊຸດກ່ອນ ກໍເລີຍຊິເອົາແຍງໄປສົ່ງ. ຕະກີ້ນີ້ເຮືອນນ້າບ່າວນີ້ຢູ່ນີ້ພີ່ນ້ອງ ເຂົາເຈົ້າທຸບ. ພຸ້ນ ເຮືອນລາວເຮັດໃໝ່ຢູ່ພຸ້ນ ເຮືອນນ້າບ່າວ. ອັນນີ້ເຮືອນຍ່າບອຍພີ່ນ້ອງ ໃກ້ໆກັນເນາະ. ຊິຍ່າງໄປຫຼິ້ນນຳນ້າບ່າວກ່ອນ ຈັ່ງຊິມາແວ່ປູ່. ນີ້ພີ່ນ້ອງ ທາງຫຼັງ ຫຼັງເຮືອນປູ່. ບໍ່ຮູ້ວ່າໃຜເຮັດເຮືອນ. ນີ້ເປັນຄອກງົວນະບ່າວ. ນ້ອງອີ່ແມ່ພີ່ນ້ອງ ລາວ ແລ້ວແມ່ບ່າວອອຍນະ ມີນ້ອງຜູ້ດຽວພີ່ນ້ອງ ແລ້ວກໍມີນ້ອງອີກຜູ້ໜຶ່ງ ສາວຈອຍ ເຮືອນຕິດກັນນະພີ່ນ້ອງ ແລ້ວກໍນ້າບ່າວບ່າວອອຍອີກຜູ້ໜຶ່ງກັບບ່າວບັນພີ່ນ້ອງ ມີນ້ອງສາມຄົນ. ແລະເຮືອນນ້າບ່າວບ່າວອອຍພີ່ນ້ອງ. ບ່າວອອຍຖ່າຍຄລິບແຕ່ເຫິງເນາະ ບໍ່ໄດ້ມາເຮືອນລາວແຕ່ເຫິງ ມາກໍບໍ່ໄດ້ຖ່າຍ. ພະໃຫຍ່ເຂົາເຈົ້າກຳລັງສ້າງຊິ. ກິນເຂົ້າພີ່ນ້ອງ ກັບແກງໜໍ່ໄມ້. ແຊບ ກິນເຂົ້າ. ອາຍຜູ້ສາວບໍ່ຄົນໄທ? ເລືອກເອົາເລີຍແຫຼະ ເລືອກເອົາເລີຍ. ບໍ່ມີຜູ້ຊາຍມາແກ່ ບໍ່ມີຜູ້ຊາຍຈັກຄົນໃນເຮືອນນີ້ພີ່ນ້ອງ. ນ້າບ່າວບ່າວອອຍກໍໄດ້ຜູ້ຍິງສອງເລີຍ ແລ້ວກໍນ້ອງສະໃພ້ກໍໄດ້ຜູ້ຍິງເບິດ ເບິດເລີຍນະ ຍາດພີ່ນ້ອງ ນີ້ເບິດຍາດພີ່ນ້ອງໄດ້ຜູ້ຍິງເບິດເລີຍ ເລີຍຜູ້ສາວອຶດໆຢູ່ບັດນີ້. ປີ້ງປາຂອງແຊບ ປາຫຍັງກໍ ປາຂັງລາຍ. ເຈົ້າໂອ່ງເລີຍຂຶ້ນມາບໍ່? ປາຂັງລາຍ ປາບໍ່ເຈົ້າໂອ່ງ? ນ້ອຍລົງຂອງຕະຫຼອດບໍ່? ບໍ່ໄດ້ລົງ ບໍ່ຈອດ ລົງບໍ່ໄດ້. ຝົນຕົກຢູ່ ຄືເມື່ອວານ ມື້ບ້ານທີ່ວ່າຝົນຕົກນະ ໝໍເລ່ວ່າບໍ່ໄດ້ຕົກ ແຮງອ້າ ແຮງເຕີບ ໄປເຍືອງອຶ່ງ ໄດ້ 10 ກວ່າໂຕ ມາຂັງໄວ້ເຫຼືອສີ່ໂຕຕະໂປດ ມັນອອກ ໄປເຍືອງອຶ່ງ ບ້ານເຮົາບໍ່ຕົກ. ບໍ່ເຄີຍໄປເຍືອງອຶ່ງຈັກເທື່ອ ໄປຈັບອຶ່ງຢ່າງຕິດມືຕິດຕີນຂະໜາດ. ຄົນພຸ້ນໝົດເລີຍ. ໄປທີ່ລໍບໍ່ ຢືນລໍ ບໍ່ ໄປມັນຈະເປັນມາແຕ່ກ່ອນ. ມາໂຈນລົງຂອງຢູ່ ລົງ ລົງຢູ່. ໄດ້ບໍ່ປາເຄຍ? ບໍ່ໄດ້ຕຶກແຮໂຕນີ້ ເຂົາໄດ້ຢູ່ ເຂົາຕຶກ ໄປບໍ່ໄດ້ຢູ່ ປາມີ. ກູຊຽນບໍ່ໄດ້ລົງບໍ່? ໃນຫົວບໍ່ມາ ໃນຫົວ ໄປ ເຂົາໄດ້ອີກ ເຈົ້າເຂົາກໍໄດ້ຫຼາຍ. ມຶງເກີໄປໃສຫະ? ໂອ້ ເຫັນບໍ່? ປະເມືອແລ້ວ ເມືອຈ່ອຍ. ຈັງຫວະຂອງມັນ ມັນແມ່ນຫຍັງ ເອົາຂຶ້ນມາທຽງບໍ່ຢູ່ ອັນນັ້ນເດ້ ໄຂ່ມຸກ ແມ່ນ້ຳ ໄຂ່ມຸກ ມັນຍັງຊິເປັນອັນນີ້ ປູນີ້ກິນບໍ່ເປັນໄດເນາະ ເລື່ອງເລີຍ ໄຂ່ມຸກເຂົາຊິມາທາຕຽງແມ່ນແລ້ວ. ມັນມີຜັກແວ່ນເນາະ ຜັກແວ່ນຍາມແລ້ງກໍມີ. ເອົາຮາກອອກແລ້ວແຫຼະ. ໂອ້ ລາດນົມຮຽບຮ້ອຍ ຫວານຈຽບເລີຍ. ຊິຈ້ຳເຂົ້າປຸ້ນເນາະ. ໂອ້ຍ ກໍບໍ່ໄດ້ ຊື້ຫຼາຍໂຕ ອອກມາ ມາສອງຄົນ ຜູ້ມານຳກໍໄດ້ໄປກິນເຂົ້າ ຜູ້ມານຳກໍໄປກິນເຂົ້າ ກິນມາແລ້ວ. ເມືອລະພີ່ນ້ອງ ບັດນີ້ເນາະ ກິນເຂົ້າຢູ່ເຮືອນນ້າໃພ້ ພອນໄຊບໍ່ຢາກເຂົ້າ ເພາະວ່າບໍ່ກິນຊ້ຳ. ໂອ້ ເດັກນ້ອຍນີ້ ສົງໄສເພິ່ນຍັງບໍ່ເຈີກະເພາະຢູ່ພີ່ນ້ອງ ສົງໄສເພິ່ນຍັງບໍ່ກິນເຂົ້າເນາະ. ເບົາເລ່ກໍເຮັດກັບເຂົ້າຢູ່ເດນີ້ ຖ້າກິນເຂົ້າຢູ່ເບົາເລ່ກໍ ພໍດີມາຮອດແລ້ວ ພອນໄຊບໍ່ກິນບໍ່ ເບິ່ງແນ່ນອນຢູ່ ບໍ່ກິນຊ້ຳ. ໂອເຄເນາະພີ່ນ້ອງ ຄລິບນີ້ກໍຊິໄດ້ຈົບໄວ້ສ່ຳນີ້ເດີເນາະ ໄປແລ້ວ ສະບາຍດີ.